ଫ୍ରେଣ୍ଡସ୍, ଜୟ ମା ସମଲେଇ, କେନ୍ତା ଅଛନ୍ ଆପଣ ମାନେ? ଆମେ ଠିକ୍ ଅଛୁ, ଆଉ ଆଶା କରୁଛେ ଆପଣ ମାନେ। ଆଉ ଏଖାନେ ହଉଛେ ସନ୍ଧ୍ୟା 5 ବଜିବା, ଆଉ 10 ମିନିଟ୍ କେତେ ଅଛେ। ଆଉ ଇଟା ମୁଁ ବାପା ସାଙ୍ଗେ ଆସିଛେ ତଲ୍କି, ସେ ଉପରେ ବିଲକୁଲ ବି ନାଇଁ ରହିଲା, ଆଉ ଟିକେ ଟିକେ ବର୍ଷା ହେଉଛି ବାହାରେ। କାଲି ରାତି ତ ଶୁଇଲା, ସେ କେତେ 1:30 ବଜେ ଶୁଇଲା, ସକାଳେ ଉଠିଲା 10 ବଜେ। ଆଉ ମୁଁ ତାଙ୍କେ ଗଧେଇ କୁଇ ସାରିଲି, ମିଷ୍ଟ ପଟେ ରାନ୍ଧି ଦେଇଥିଲେ ଖଟା ଆଉ ଡାଲ, ଭଜା ଆଉ ଭାତ ରାନ୍ଧିଲି। ବହୁତ କଷ୍ଟରେ ରାନ୍ଧିଛେ, ଆଣିକି ବାବୁ ବିଲକୁଲ ବି ଶୁଇଲା। ଆଉ ବୁଲିଯିବି ବୁଲିଯିବି ରହିଲା ତଳକି, ତ ମୁଁ ଦିନବେଳା କାଟି ଟିକେ ବାହାରେ ବୁଲେଇ ଆଣିଲି। ଦେଖିଲି ସୁନସାନ କେହି ନାଇଁ ନ, ସେ ପୁରା ଏକଲା ରହି ରହିକିନା ପୁରା ବୟା ହେଇଯାଉଛି। ଏକଲା ଛୁଆ କାଁ କର୍ବା, ଖେଲ୍ବାର୍ ଲାଗି ତା ସାଙ୍ଗେ କେହି ନାଇଁ ନ, ମୋ ସାଙ୍ଗେ ଏକଲା କେତେ ବିଲ୍ ରହିବା। ତାର୍ ବାଦ ସେ ଶୁଇଗଲା କେତେ 1 ବଜେ ଶୁଇଗଲା ଦ୍ୱିପହରେ, ଆଉ ଉଠିଲା 3 ବଜେ। ତାର ବାପା ସାଙ୍ଗେ ବି ଖେଳି ନି ପାରିଲା, ତା ବାପା ଯିବାର ଟାଇମ୍ ହେଲା, ଆଉ ବାବୁ ଉଠିଲା, ଆଉ ସେନୁ ତାକେ ବି ଖୁଆଲି 3:30 ଆଣି ଖୁଆଲି, 3:30। ଆଉ ତାର ବାଦ ଫିର ଠିକ ଶୁଇଲା, ଉଠି ଥିଲା ତ 3 ବଜେ ଆଉ କାଁ ଶୁଇବା, ସେଥିଲାଗି ଆମେ ଶୁଇଲା। ଆଉ ଟିକେ ମୋ ସାଙ୍ଗେ ବଲ୍ ବୁଲା ଖେଳିଲା, ଫିର କେ କାଁ କରଲା ବୁଲବାର ଲାଗି, ଏକଲା ବୋରିଂ ହୋଇଯାଉଛି। ତ ଆମେ ଭାବୁଛେ ଗୋଟେ ଟୁକେଲ୍ଟେ ରଖିବି, ସେ କମ୍ ସେ କମ୍ ବାବୁକେ ଖେଳେଇ ବୁଲେଇ ହେଲେ ଦେବା, ଏକଲା ବିରକ୍ତ ହେଇଯାଉଛି ସେ ନା, ଏକଲା ଛୁଆ କାଣା କର୍ବା। ଦେଖ ଏଇଟା ତଳକି ଆଣିଛେ, ବାକି ବାହାରକେ ବୁଲେଇ ନେଇ ନେଇ ପାର୍ବା, ବର୍ଷା ହେଉଛି। ତ ତୁ ଏଇଟା କାହାର ସାଇକେଲ ବାହାରେ କାଣା ହଉଛି ବେଟା? ତ କାଁ କର୍ମା, ସେ ବି ବୟା ହେଇଯାଉଛେ, ମୁଇଁ ବି ବୟା ହେଇଯାଉଛେ, ଏକଲା ଏକଲା ଆମେ କାଁଟା କର୍ମୁ? ସେଟା ଲାଗି ମତେ ବି ଟେନସନ୍ ହେସି, ସେ କାଣା କର୍ମା, ଏକଲା ଖେଲ୍ବାର୍ କେ ସେ ମନ୍ ନି କରେ, ସେ ମୁଇଁ କିଚେନ୍ ବଲି ମାନେ ସେ ମତେ ଦୌଡ଼ାସି, ଏକଲା ଖେଲ୍ବାର୍ କେ ପସନ୍ଦ ନେଇ ହୁଏ। ଭଗବାନ୍, ଟା ପଥର ଗୋଟେ ଉଠେଇକି ଆଣିଛି, ଗୁଡ଼େ ପଡ଼ିଲେ ନାଇଁ ଗୋ ବେଟା। ଗୁଡ଼େ ପଡ଼ିଯିବା, ଦେଖ ତ ବାହାରେ କେନ୍ତା ବର୍ଷା ହେଉଛି, ଦେଖ ତ ଛାଡ଼। ସେ ଦିନ ରାତଟା ଜଣକେ ବି ଦେଖ୍ବାର୍ କେ ନେଇ ପାର୍ବା ନା, ତ ସେ ହେଲେ ବୟା ହେଇଯାଉଛି, କାଣା ହେଲେ କର୍ବା ଛୋଟ ଛୁଆଟା, କେତେବେଳେ ଏକଲା ଖେଳିବା କି ମୋର ସାଙ୍ଗେ ରହିବା, ସେଥିଲାଗି ସେ ବିରକ୍ତ ହେଉଛି। 2 ଦିନ ସଟରଡ଼େ ସନ୍ଡେ ଛୁଟି ଥିଲା 2 ଦିନ, ତ ତାର ବାପା ସାଙ୍ଗେ ସେ ଖେଳି ବୁଲି ପକାଉଥିଲା, ଇଆଡ଼େ ସିଆଡ଼ୁ ବୁଲେଇ ବି ଆଣୁଥିଲେ ଏମାନେ। ମୁଁ କେମିତି ବୁଲେଇ ନେବି, କାଁ କରିବି ମୁଁ, ମୋତେ ଘର ବି ଘରର ବି କାମ କରିବାର ଥିସି ନା, ତ ଏଇ ଲୋକ ବି ରେଷ୍ଟ କରିନିପାର ନା, ଦିନ ବେଳା କରିପାର ନା, ରାତି ବେଳା ରାତି ବି ଶୁଣୁଛି ନା, ଗାଡ଼ି ଦିନ ସାରା ରେଷ୍ଟ ନାହିଁ, ସିଧା ଯାଇ ରାତି ଆଇଲି ସେ ଯେତେବେଳେ ସିଧା ଥିଲା। ଏ ଝାଡୁ ଇନେ ଆଗେ କେତେ ଇନେ ଅଛନ୍, କେତେଟା 15-20ଟା ଛୁଆ ଥିବେ, ଲେକିନ୍ ଏଥର କେହି ନି ବାହାରବାର। ବାବୁ ଯେତେବେଳେ ଛୋଟଟା ଥିଲା ସେତେବେଳେ ଖେଳବାରକେ ବାହାରୁଥିଲେ ସଭିଏଁ, ତ ବାବୁ ବି ଖେଳବାର ଲାଗି ହେଇଯାଉଥିଲା, ଆଉ ଯେତେବେଳେ ବାବୁ ଖେଳବାର ଟାଇମ୍ ଆସିଗଲା ବାବୁର, ସେତେବେଳେ କେହି ଛୁଆମାନେ ବି ନି ବାହାରବାର, ତ ବାହାରକେ ବାହାରିକିନା ବି କିଛି ଲାଭ ନିନ, ଗୋଟେ ବି ଛୁଆ ଦେଖ୍ବାରକେ ନି ମିଲେ। ସଭି ଏଥର ତ ଏନ୍ତା ଯୁଗ ହିଁ ହେଇଗଲାନ, ସଭି ନିଜର ନିଜର ଘରେ ଟିଭି ଫୋନ୍ ପଢ଼ା ଲିଖା କରୁଛନ୍, ଆଉ କିଏ ବାହାରବା ଆଉ ଖେଳବା। ଆମ ଟାଇମ୍ରେ ଆମେ ଖେଳୁଥିଲା ବାହାରେ ବାହାରିକି ସାଙ୍ଗ ସାଥି ମିଳିମିଶିକି, ଆଜି ତାକେ ଦେଖୁନ ଏକଲା ଏକଲା ଚଢ଼ି ଯାଉଛି, ଭଗବାନ୍ ବିଟା। ପଢ଼ିଯିବୁ ବିଟା, ଅଲର୍ନି କର, ଦେ ହାତ ଦେ, ହାତ ଦେ,
नो नो दियो झाड़ू दियो इही अच्छा धीरे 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 हाथ दियो देखिया देखिया दादा गुटे आसली छुआ गुटे देखी बाहरी गई छी होला रे चीचा देखुन केते खुशी एखन ता दीदी के पाई गला बेटे गुटे छुआ देखि पगाला माने से बहुत खुशी हो जिसी दीदी साए एखन खेले पुला किए पानी पीसन बेटा किए पानी पीसन हम्मा तो गाइस बाबू टिके तले खेलला बेले एखन टिके फ्रेश अछि भल अछि तार माइंड टा टिके देखु आइरे घरे फिर खेलु छी आ हम ताके कोच टिके एप्पल एप्पल खाउछि सेनो 7-8 बजे के खायबा बिस्किट फिस्किट खाना खाना एक्स्ट्रा टिके इवनिंग टाइम में खायबार के पसंद करबार छी बाहरे टिके टिके वर्षा होतला इे तो 4-5 दिन हो गलान बिल्कुल बर्षा नुए बहुत गरम लगुच मो सुनु देख लो राति कितना बोरिंग लगसी जी दिन साराटा ना से रेस्ट करी पारु छे ना मुझे रेस्ट करी पारु छे दियो तो फ्रेंड्स सेकेंड टाइम हो 8:30 आईटा में देख डिनर लगी बन बंधाकोबी बस किसी नहीं सादा सादा बन टमाटर उठे खाली दे भाजी छे तो फ्रेंड्स इटा हो नेक्स्ट डिनर वीडियो काली जन वीडियो बन से कंटिन्यू करा आज सका तो वीडियो बिल्कुल बनई ना पारि आईटा हूँ दोपहर टाइम 1:20 हो पापा गीत गाइदे तो पापा वाला गीत टिके गाई दी गाइस माने सुन दी बोतल टिके देखे दे तो नुआ बोतल देखे दे तो नुआ बोतल देखे दे ए दे बाबू केना पानी पीबा देखबो हे देखो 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 बाबू केना पानी पीउ हे देखो देखला आओ बाबू के मैं सोई रही थी इखन से उठी छे 1 बजे आज स्विच है टिके बोले मतलब ये शांति लागू छे जे भी पूरा बिल्कुल का बेटा बिल्कुल फुर्सत नहीं मिले एना सोच खेलो थे ता बोलो थे ता तारी साफ थी हेले चलो किसी नहीं लेकिन से मते पापू पापू बोले ही नहीं कैसी मैं कहीं नहीं खड़ा जब से स्विच स्विच थी ठीक है प्रेस थी एना स्विच के उठी छे देखुन कितने सुंदर खेलु छे गीत गुटे गाई दे सर्दी हो जाए मो सुनु के ठे पहला हेला ताके खांसी सेनु तार मेडिसिन दिला मैं ताके मेडिसिन दी थी खांसी ता कमला फिर आज सर्दी हो जाए तो मते बिल्कुल भल नहीं लगबार आज ताके नेमु इवनिंग रे डॉक्टर पाखे देखाबार लागी
বেশি নেই খাসবার খাসবারটা, লেকিন টিকে ঠান্ডা হয়ে গেছে, তার আওয়াজটা আমি চেঞ্জ হয়ে গেছে। ঠিক আছে, ভিডিওটা এনে এন্ড করুন, দেখা হবে আমার নেক্সট ব্লগরে। আর প্লিজ ভিডিওকে গোটে লাইকটি করে দেবে, যেন নয় আসেন প্লিজ সাবস্ক্রাইব করে দেবে চ্যানেলকে।